ଆପଣମାନଙ୍କୁ ସ୍ୱାଗତ କରୁଛି। ଆଉ ଆଶା କରୁଛି ଆପଣମାନେ ସମସ୍ତେ ଭଲରେ ଥିବେ, ସୁସ୍ଥରେ ଥିବେ। ଆଉ ମୁଁ ବି ଭଲରେ ଅଛି, ସୁସ୍ଥରେ ଅଛି। ମୋର ଭଗବାନଙ୍କ ପାଖରେ ଏତିକି ପ୍ରାର୍ଥନା କି ଆପଣମାନେ ବି ସମସ୍ତେ ଭଲରେ ରୁହନ୍ତୁ, ସୁସ୍ଥରେ ରୁହନ୍ତୁ। ସୋ ମୁଁ ବି ଭଗବାନଙ୍କ କୃପାରୁ ଭଲରେ ଅଛି, ସୁସ୍ଥରେ ଅଛି। ସୋ ସାଙ୍ଗମାନେ, ଆଜି ମୁଁ କୁଆଡ଼େ ଯାଇନି। ଆଉ ମୁଁ ତ ପ୍ରତ୍ୟେକ ଦିନ କୁଆଡ଼େ ନହେଲେ କୁଆଡ଼େ ଯାଇଥିବି, ନାଇଁ ତ ସିଲେଇ କରୁଥିବି। ସୋ ଦେଖିପାରୁଥିବେ, ଇଆଡ଼େ ମୋ ଗେଲୁ ଶୋଇ ପଡ଼ିଛି। ଆଉ ମୁଁ ଏବେ ବ୍ଲାଉଜ୍ ଗୋଟେ ମୁଁ ସିଲେଇଥିଲି, ତ ସେଇଟା ମୁଁ ଟାଇଟ୍ ଫିଟିଂ କରୁଛି ସାଙ୍ଗମାନେ। ଆଉ ଆପଣମାନଙ୍କୁ ଦେଖେଇବି। ଆଜି ମୁଁ ମୋର ସିଲେଇ କାମ ହିଁ ଆପଣମାନଙ୍କୁ ମୋ ବ୍ଲଗ୍ରେ ଦେଖେଇବି। ସୋ ସାଙ୍ଗମାନେ, ଚାଲନ୍ତୁ ଆମେ ଷ୍ଟାର୍ଟ କରିବା ଆମ ସିଲେଇ କାର୍ଯ୍ୟ। ଓକେ, ଆପଣମାନେ କେମିତି ଅଛନ୍ତି ସାଙ୍ଗମାନେ, କୁହନ୍ତୁ, ସତରେ କୁହନ୍ତୁ କମେଣ୍ଟ ବକ୍ସରେ। ଆପଣମାନେ ତ ନା ମୋ ଭିଡ଼ିଓକୁ ଦେଖୁଛନ୍ତି, ନା କମେଣ୍ଟ କରୁଛନ୍ତି, ନା କ'ଣ ଜାଣିନି। ମୋ ଭିଡ଼ିଓ କେବେ ଆପଣମାନେ ଦେଖିବେ, ମୋତେ ଭଲ ଭଲ କମେଣ୍ଟ ଦେବେ? ମୁଁ ସତରେ ବହୁତ ଅପେକ୍ଷାରେ ଅଛି ଆପଣମାନଙ୍କର କମେଣ୍ଟ ମାନଙ୍କୁ ଦେଖିବାକୁ। ମୁଁ କେମିତି ଭିଡ଼ିଓ କରୁଛି, ନିଶ୍ଚିତ ଭାବରେ ଆପଣମାନେ ଦେଖିଲେ ତ କହିବେ ନା, କିଛି ତ ଗୋଟେ କହିବେ ତ ସେଇଟା। ଆଉ ହଁ, ମୋର ଗୋଟେ ଭିଡ଼ିଓରେ ଜଣେ ଭାଇନା କମେଣ୍ଟ କରିଥିଲେ। ତାଙ୍କ ନାଁ ହେଉଛି ଟୁଡୁ ବ୍ଲଗର, ହେଲା। ତାଙ୍କେ କମେଣ୍ଟ କରିଥିଲେ ମୋତେ, ଆଉ ମୋ ବେବି ସହିତ, ମୋ ପୁଅ ସହିତ ମୁଁ ଭିଡ଼ିଓ ସୁଟ୍ କରିଥିଲି ବୋଲିକି, ଆଉ ଆଗକୁ ବଢ଼ି ଚାଲ ସିଷ୍ଟର ବୋଲିକି କହିଥିଲେ। ତ thank you so much ସେ ଭାଇଙ୍କୁ, ଆଉ ଏମିତି କ'ଣ ଏନକରେଜ୍ କରିଥିବାରୁ। ଆଉ ଆପଣମାନଙ୍କର ଏମିତି ଗୋଟେ ଗୋଟେ କମେଣ୍ଟ ମାନେ ଦେଖିଲେ ମନରେ ଭିଡ଼ିଓ ଆଗକୁ କରିବାକୁ ଜୋସ୍ ଆସେ ଆଉ ବହୁତ ଇଚ୍ଛା ଶକ୍ତି ବଢ଼ିଥାଏ। ସୋ ତେଣୁକରି ଗୋଟେ ଗୋଟେ ଭଲ କମେଣ୍ଟ କରନ୍ତୁ। ଜଣେ ଭାଉଜ ଆସିଥିଲେ ଆଉ ତାଙ୍କେ କୁଡ଼କି ନେବା ପାଇଁ ଆସିଥିଲେ, ତାଙ୍କର ବିଲରେ ଯିବେ ବୋଲିକି। ଆଉ ତାଙ୍କେ ମୋତେ କହୁଥିଲେ, "କ'ଣ କରୁଛୁ, ଭିଡ଼ିଓ କଲ୍ କରୁଛୁ ନା କ'ଣ?" ବୋଲି କହୁଥିଲେ। ମୁଇଁ ଭିଡ଼ିଓ କରୁଛି, କଥା ହେଉଥିଲି ବୋଲିକି, ହେଲା। ତ ମୁଁ କହିଲି, ଭିଡ଼ିଓ ସୁଟ୍ କରୁଛି ବୋଲି କହିଲି। ଆଉ ଭିଡ଼ିଓ ଦେଖି ଦେଖି କଟିଂ କରୁଛୁ କି ବୋଲି କହୁଥିଲେ, ହେଲା। ତ ନା, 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 ଭିଡ଼ିଓ କରୁଛି କହିଲି ଆଉ ଥରେ। ସୋ ଚାଲନ୍ତୁ ସାଙ୍ଗମାନେ, ଷ୍ଟାର୍ଟ କରିଦେବା ଆମେ। ଆପଣମାନଙ୍କୁ ଏଇଠି ଥୋଇ ଦେଉଛି, ହେଲା। ଫୋନ୍। ସାଙ୍ଗମାନେ, କରେଣ୍ଟ ପଳେଇଲା, ତ ମୁଁ ବାହାରକୁ ପଳେଇ ଆସିଛି। ଆଉ ଏବେ ମୁଁ ଭିଡ଼ିଓ ଟିକେ ଏଡ଼ିଟିଂ କରିବି। ସୋ ଦେଖନ୍ତୁ, ଇଆଡ଼େ ଆମର ରୁମ୍ ଅନ୍ଧାର ଅନ୍ଧାର ଦିଶୁଛି। ଆଉ ସେଠି ମୋ ଗେଲୁ ଶୋଇଛି। ତ ମୁଁ ଏଇଠି ଆମର ପିଣ୍ଡା ଅଛି। ଆମର ଆଦିବାସୀମାନଙ୍କ ଘରେ ତ ଜାଣିଥିବେ, ଏମିତି ପିଣ୍ଡା ଗୋଟେ ଗୋଟେ ତିଆରି କରିଥିବେ। ତ ମୁଁ ଆଇରେ ବସିକି ଏବେ ଭିଡ଼ିଓଟି ଏଡ଼ିଟିଂ କରିବି। ଆଉ ମୋତେ ନା ସାଙ୍ଗମାନେ, ଏମିତି ହିଁ ଦିନବେଳେ ଟିକେ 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 କରି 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 କରିକି ଭିଡ଼ିଓଟି ଏଡ଼ିଟିଂ କରିବି ଆଉ ଅପଲୋଡ଼ କରିବି। ଏକାଥରେ ବସିକି କରିବି ବୋଲି ଭାବୁଥିବି, ହେବ ନାହିଁ। କାହିଁକିନା ବାବୁ କେତେବେଳେ ଉଠି ପଡ଼ିବ, ସେ ମୋ ପାଖରେ ଆସିବ, ମୋବାଇଲ ଦେଖିବାକୁ ଖୋଜିବ, ତ ତେଣୁକରି ମୁଁ କିଛି ଏକାଥରେ କରିପାରୁନଥିବି। ହଁ, ରାତିରେ ଶୋଇଲା ସମୟରେ କରିପାରିବି। କେବେ କେବେ ମୋର ଟାଇମିଂ ବହୁତ ହିଁ ଅଲଗା ଥାଉଛି ଆଉ ଗୋଟେ ଟାଇମିଂରେ ମୁଁ ଛାଡ଼ି ପାରୁନି। କେବେ ତ ସକାଳେ ଛାଡ଼ୁଛି ଆଉ କେବେ ତ ରାତିରେ, କେତେବେଳେ, କେବେ କେବେ ଦ୍ୱିପହରରେ ଏମିତି ଛାଡ଼ିଥାଉଛି ଭିଡ଼ିଓଟି। ତ ପ୍ଲିଜ୍ ଟିକେ, ଯେତେବେଳେ ବି ମୋ ଭିଡ଼ିଓଟି ଆସିବ ଆପଣମାନଙ୍କ ପାଖରେ, ନିଶ୍ଚିତ ଭାବରେ ଦେଖନ୍ତୁ, ଟିକେ ସପୋର୍ଟ କରନ୍ତୁ ଏ ଆଦିବାସୀ ଝିଅଟିକୁ। ଆଉ ସେଇଟା ହିଁ। ଆଉ ତ ଚାଲନ୍ତୁ ସାଙ୍ଗମାନେ, ଆମେ ଭିଡ଼ିଓଟି ଅପଲୋଡ଼, ସରି, କ'ଣ, ଏଡ଼ିଟିଂ କରିବା, ହେଲା। ରହିଲି ସାଙ୍ଗମାନେ, ପରେ କଥା ହେବି ଆପଣମାନଙ୍କ ସହିତ। ଆଉ ମୁଁ ଯେତେବେଳେ କରେଣ୍ଟ ଆସିଲେ ସେତେବେଳେ ଆପଣମାନଙ୍କ ସହିତ କଥା ହେବି, ହେଲା, ସିଲେଇ ସିଲେଇକି। ରହିଲି ସାଙ୍ଗମାନେ। ସୋ ସାଙ୍ଗମାନେ, ମୁଁ ଆଜି ଆପଣମାନଙ୍କୁ କହିଥିଲି ଦିନବେଳେ ଆଉ ଆପଣମାନଙ୍କ ସହିତ ସିଲେଇ ସିଲେଇ କଥା ହେବି ବୋଲିକି, ବାକି ହେଇପାରିଲା ନାହିଁ ସାଙ୍ଗମାନେ, କାହିଁକିନା ଯେତେବେଳେ କରେଣ୍ଟ ଆସିଲା ସେତେବେଳେ ମୁଁ ସିଲେଇ ବସିଲି ଆଉ ବାବୁ ଉଠି ପଡ଼ିଲା, ହେଲା। ବାବୁ ଉଠି ପଡ଼ିଲା ଆଉ ସେ ମୋବାଇଲ ଦେଖିବାକୁ ଖୋଜିଲା, ତ ତେଣୁକରି ତାକୁ ମୁଁ ମୋବାଇଲ ଟିକେ ଧରିଦେଲି, ତା ସହିତ ମୁଁ ଅଳ୍ପ ଟିକେ ସିଲେଇ ବସିଲି। ଆଉ ଦେଖିପାରୁଥିବ ଇଆଡ଼େ ମୋର ଡିଜାଇନଟି ଏମିତି କରିଛି, ଆଉ ହେଲେ ବି ଆଉ କିଛି ବାକି ରହିଛି। ତ ସାଙ୍ଗମାନେ, ଏବେ ରାତି 10ଟା ଅଧେ ହେବାକୁ ଗଲାଣି, ଆଉ ବାବୁ ମୋର ପୁଣି ଥରେ ଉଠି ପଡ଼ିଲା। ଦେଖିପାରୁଥିବେ ଇଆଡ଼େ ହଲଚଲ ହେଉଛି ସିଏ। ସୋ ଏମିତି ମୋର ଲାଇଫଟା ଷ୍ଟ୍ରଗଲ୍ ସାଙ୍ଗମାନେ, କ'ଣ କରିବି? ବହୁତ ଇଚ୍ଛା ହେଉଥିବ ଭିଡ଼ିଓ ଭଲସେ କରିକି ଛାଡ଼ିବି ବୋଲିକି, ବାକି ବିଲକୁଲ ବି ହେଇପାରୁନାହିଁ। ସୋ ସାଙ୍ଗମାନେ, ଆଜିର ଭିଡ଼ିଓଟି ମୋର ଭଲ ଲାଗିଥିଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରନ୍ତୁ ସାଙ୍ଗମାନେ, ପ୍ଲିଜ୍। ଗୋଟେ ଗୋଟେ ଆପଣମାନଙ୍କର ସବସ୍କ୍ରାଇବ୍ ନା କରିଦେଲେ ଦିଲଟା ଖୁସି ହେଇଯାଇଥାନ୍ତା। ମୁଁ ଭାବୁଛି ମୋର 50 ସବସ୍କ୍ରାଇବ୍ କେବେ ହେବ, ମୁଁ ବି ଲାଇଭ୍ ଯାଇଥାନ୍ତି। ଏବେ ତ ୟୁଟ୍ୟୁବ୍ ନୂଆ ନିୟମ ସବୁ କରିଛି ନା, ଲାଇଭ୍ ଗଲେ ବି ୱାଚ୍ ଟାଇମ୍ ବଢ଼ିବ ବୋଲିକି। ତ ମୋତେ ବି ଇଚ୍ଛା ହେଉଛି ବାର ବାର ମୁଁ ସତରେ YT studio ଦେଖୁଥିବି, କେତେବେଳେ ମୋର 50 ସବସ୍କ୍ରାଇବ୍ ହେବ ଆଉ ମୁଁ ବି ଲାଇଭ୍ ଯିବି ବୋଲିକି, ହେଲା। ସୋ ଚାଲନ୍ତୁ ସାଙ୍ଗମାନେ, ବାବୁ ଉଠି ପଡ଼ିଛି, ଆଉ ବେଶୀ ଲେଟ୍ କରିବାନି। ସୋ ଭଲ ଲାଗିଥିଲେ ଲାଇକ୍ ଆଉ ଆପଣମାନଙ୍କ ମତାମତ କ'ଣ କମେଣ୍ଟ ବକ୍ସରେ କହିବେ ନିଶ୍ଚିତ ଭାବରେ। ରହିଲି ସାଙ୍ଗମାନେ, ବାଏ ବାଏ।